ଏ ଧ୍ୟାନ ଦିଅ, କ୍ୱେଶ୍ଚନ ନମ୍ବର 6 ଇମ୍ପୋର୍ଟାଣ୍ଟ ହେ। ଏଥି ହିଡନ୍ ଆଡଜଷ୍ଟମେଣ୍ଟ ଅଛେ। କାଣା ଅଛେ? ହିଡନ୍ ଆଡଜଷ୍ଟମେଣ୍ଟ, ଯେନ୍ ଆଡଜଷ୍ଟମେଣ୍ଟକେ ତମେ ଦେଖି ନି ପାର ବିନା ମାଷ୍ଟରର ସାହାରା ଥି। ତ ଫର୍ଷ୍ଟ ଆଡଜଷ୍ଟମେଣ୍ଟ ଅଛେ କ୍ଲୋଜିଂ ଷ୍ଟକ୍। କାଣା ଅଛେ? Closing stock. କେତେ ଟଙ୍କା ଅଛେ? 64,000। ବୁଝିହେଲା? ଧ୍ୟାନ ଦିଅ ଇଆଡ଼େ। ତ ତାର ଦୁଇଟା ଆଡଜଷ୍ଟମେଣ୍ଟ ହେସି ବତେଇଛେ। ଯେନ୍ ମାନେ ଆଡଜଷ୍ଟମେଣ୍ଟ ଥି ଅଛନ୍, ତାକର ଦୁଇଟା ଟ୍ରିଟମେଣ୍ଟ ହେସି। ଫର୍ଷ୍ଟ ହେଲା ଟ୍ରେଡିଂ କ୍ରେଡିଟ ଯିବା ଗୁଟେ, ଆଉ କେନକେ ଯିବା? ବାଲାନ୍ସ ସିଟ୍‌ର କରେଣ୍ଟ ଆସେଟ୍। ବୁଝିଲ? କ୍ଲୋଜିଂ ଷ୍ଟକ୍‌ର ଆଡଜଷ୍ଟମେଣ୍ଟ। ତାରପରେ ୱେଜେସ୍ ଆଉଟଷ୍ଟାଣ୍ଡିଂ କେତେ ଟଙ୍କା ଦେଇଛେ? 2400। ତାର ମାନେ କାଣା? 2400 ଟଙ୍କା ବାକି ରହିଯାଇଛେ। ବୋଲେ ଏଖେନ୍ ଯେନ୍ ସାଲାରୀ ଦେମା, ସେ ତାର ସାଙ୍ଗେ 2400 ମିଶେଇ କରି ଦେମା। ବୁଝିଲ କି ନି ବୁଝିଲ? ତ ୱେଜେସ୍ ଆଉଟଷ୍ଟାଣ୍ଡିଂ କାଁ ହେବା? ପିଏନଏଲ, ସରି, ପିଏନଏଲ ନୁହେଁ, ଟ୍ରେଡିଂ ଡେବିଟ ନିକେ ଯିବା, ଆଉ ୱେଜେସ୍ ସଙ୍ଗ ପ୍ଲସ୍ ହେଇଯିବା ୱେଜେସ୍ ଆଉଟଷ୍ଟାଣ୍ଡିଂଟା, ଆଏ କି ନୁହେଁ? ଆଉ କେନକେ ଯିବା? ଆଉଟଷ୍ଟାଣ୍ଡିଂ ୱେଜେସଟା ବାଲାନ୍ସ ସିଟ୍‌ର କରେଣ୍ଟ ଲାଇବିଲିଟି ନିକେ ଯିବା। ବତେଇଛେ। 3 ନମ୍ବର କାଁ କହିଛେ? ବ୍ୟାଡ୍ ଡେପ୍ଟ 600। ବୁଝିହେଲା? ଇଟା କେନକେ ଯିବା? ପିଏନଏଲ ଡେବିଟ ଯିବା, ଆଉ ଡେଟର ନୁ ମାଇନସ୍ କର୍ମା 600 ଟଙ୍କା। ତାପରେ ଫିର ପ୍ରୋଭିଜନ ଦେଇଛେ। ପ୍ରୋଭିଜନ କେତେ ପରସେଣ୍ଟ? 5%। କେତେ ପରସେଣ୍ଟ? 5%। ବୁଝିହେଲା? ତ ଯେତେବେଲେ ବି ପ୍ରୋଭିଜନ ଦେଇଥିବା, ଆମେ କେନକେ ଯିମା କହିଛେଁ? ଡେଟର ନିକେ ଚୁପଚାପ ଯିବାରେ। ଦେଖ, ଇନେ ଡେଟର କେତେ ଟଙ୍କା ଦେଇଛେ? 20,600 ଦେଇଛେ କି ନି? ସେନୁ ଆମେ କାଁ କର୍ମା? ଇ ବ୍ୟାଡ୍ ଡେପ୍ଟକେ ମାଇନସ୍ କରିଦେମା, ଯେ ନୂଆ ବ୍ୟାଡ୍ ଡେପ୍ଟ ହେଇଛେ 600 ଟଙ୍କା। ବୁଝିହେଲା? 20,600 ନୁ 600 ଗଲା, କେତେ ବଞ୍ଚଲା? 20,000। ଇ 20,000 ଉପରେ ଏଖେନ୍ କାଣା ରଖମା? ପ୍ରୋଭିଜନ ରଖମା। କେତେ ପରସେଣ୍ଟ? 5%। କେତେ ପରସେଣ୍ଟ? 5%। 20,000ର 5% କେତେ ଆସିବ? 1000। ତ ହେବା କେତେ? ଏଖେନ୍ କେତେ କଷ୍ଟମର ମାନଙ୍କର ନୁ ମିଲବାର ଅଛେ? 19,000। ବୁଝିଲ? 20,600 ଟଙ୍କା ମିଲବାର ଥିଲା କଷ୍ଟମର ମାନଙ୍କର ନୁ, ଡେଟର 20,600 ଦେଇଥିତେ, 600 ଟଙ୍କା ବ୍ୟାଡ୍ ଡେପ୍ଟ ହେଇଗଲା, ବେଲେ ବଞ୍ଚଲା କେତେ? 20,000। ଇତାର ନୁ ଫେର୍ ଆମେ 1000 ଟଙ୍କାର ପ୍ରୋଭିଜନ ରଖିଛା 5%, ବେଲେ ଏଖେନ୍ କେତେ ମିଲବା? ତ ଇ ଯେନ୍ ଫିଗର ଇଟା କି ନି, କେନେ ଦେଖାମା? ବାଲାନ୍ସ ସିଟ୍। ଇ ଯେନ୍ କ୍ୟାଲକୁଲେସନ କରଲି, ଇଟା ବାଲାନ୍ସ ସିଟ୍ ନେ ଦେଖାମା, କରେଣ୍ଟ ଆସେଟ୍ ସାଇଡ୍ ରେ। ଆଉ ଇ ଫିଗର ମାନକେ 1000 ଆଉ 600କେ ପିଏନଏଲ ଡେବିଟ, ତ ଗୁଟେ ପିଏନଏଲ ଡେବିଟ ଯିବା, ଆଉ ଗୁଟେ ବାଲାନ୍ସ ଡେଟର ନୁ ମାଇନସ୍ ହେସି। ବୁଝିଲ? 1000 ଆଉ 600, 1600 ଟଙ୍କା କେନକେ ଯିବା? ପିଏନଏଲ ଡେବିଟ। ଆଉ ଇ ଟୋଟାଲ ଆଡଜଷ୍ଟମେଣ୍ଟକେ ମୁଇଁ ବାଲାନ୍ସ ସିଟ୍ ନେ ଦେଖାବି। ତାରପରେ 5 ନମ୍ବର ଆଡଜଷ୍ଟମେଣ୍ଟ କାଁ କହିଛେ? Rent is paid for 11 month. 11 ମାସର ରେଣ୍ଟ ଦେଇଛାଁ। ବିଜନେସ କରୁଛାଁ 12 ମାସ, ଆଉ ରେଣ୍ଟ ଦେମା 11 ମାସ, ମାନେ ମାସେର କାଣା ବାକି ରହିଛେ କି ନି ରହି? ତ ରେଣ୍ଟ ଆଉଟଷ୍ଟାଣ୍ଡିଂ କେତେ ଟଙ୍କା? 1 ମନ୍ଥର, 1 ମାସର କେତେ ଟଙ୍କା ବାକି ରହେବା ବୋ? ଦେଖ, କେତେ ଟଙ୍କା ରେଣ୍ଟ ଦେଇଛାଁ ଉପରେ ଥିବା, ହେଁ? 22,000। 22,000 ରେଣ୍ଟ ଦେଇଛାଁ, ଇଟା 11 ମାସର ଏ, ବେଲେ ମାସକର କେତେ ହେବା? 2000। 11 ମାସର ରେଣ୍ଟ 22,000, ବେଲେ 1 ମାସର ରେଣ୍ଟ କେତେ? ବେଲେ 2000 ରେଣ୍ଟ ବାକି ରଖିଦେଇଛାଁ। କାଁ କରିଛାଁ? ତ ବାକି ରଖିଦେଇଛାଁ ମାନେ କାଁ ହେବା? ଯେତେବେଲେ ଏଖେନ୍ ଦେମା ରେଣ୍ଟ, 1000 ଏକ୍ସଟ୍ରା ଦେମା, ଆଉ ଯେନ୍ ବାକି ରହିଗଲାଟା ଆମର କାଣା? ଲାଇବିଲିଟି ହେ। ତ ରେଣ୍ଟ କାଁ ହେବା? ପିଏନଏଲ ଡେବିଟ ସଙ୍ଗ, ପିଏନଏଲ ଡେବିଟ ଆଡ଼େ ଯିବା ଆଉ ରେଣ୍ଟ ସଙ୍ଗ ସେଟାକେ ପ୍ଲସ୍ କରିଦେମା। ରେଣ୍ଟ ସଙ୍ଗ କାଁ କର୍ମା? ରେଣ୍ଟ ସାଙ୍ଗେ ଆଉଟଷ୍ଟାଣ୍ଡିଂ ରେଣ୍ଟକେ ପ୍ଲସ୍ କରିଦେମା ପିଏନଏଲ ଡେବିଟ ସାଇଡ୍ ଆଡ଼େ, ଆଉ ଆଉଟଷ୍ଟାଣ୍ଡିଂ ରେଣ୍ଟକେ ବାଲାନ୍ସ ସିଟ୍‌ର କରେଣ୍ଟ ଲାଇବିଲିଟି ନେ ଦେଖାମା। 6 ନମ୍ବର ଆଡଜଷ୍ଟମେଣ୍ଟ ମୁଇଁ ଲାଷ୍ଟକେ କରବି, ସରି, 7th number adjustment last କରବି। କେତେଟା କେନ୍ଟା ଛାଡ଼ିଦେଲି କାଁ? 1, 2, 3, 4, 1, 2, 3, 4, 5। ଓ, ଇନ୍ସୁରାନ୍ସ ଗୁଟେ ଅଛେ ନା, ଇନ୍ସୁରାନ୍ସ ଅଛେ, ସରି। ଦେଖ, insurance premium is paid per annum and date 28 February 2009। ଧ୍ୟାନ ଦିଅ, କାଁ କହିଛେ? ହମର ଯେନ୍ ଇନ୍ସୁରାନ୍ସର ପଇସା ଅଛେ କି ନି, 28 ଫେବୃଆରୀ 2009 ଥି ସରବା। କେବେ ସରବା? ହମର ଆକାଉଣ୍ଟ କେବେ ବନଉଛା, ଫାଇନାଲ ଆକାଉଣ୍ଟ? 31 ଡିସେମ୍ବର 2008 ଆଉ 28 ଫେବୃଆରୀ 2009, 2 ମାସ ବାଦ ସରବା ହମର କାଣା? ଇନ୍ସୁରାନ୍ସ। ମାନେ 2 ମାସର ଇନ୍ସୁରାନ୍ସ ଏକ୍ସଟ୍ରା ଦେଇଛାଁ, ଆଡଭାନ୍ସ ଦେଇଛାଁ, ତାର ମାନେ ହେଟାଏ। ବନଉଛାଁ କେଭେ? 2008 ଥି ଡିସେମ୍ବର ମାସେ। ଆମର ଇନ୍ସୁରାନ୍ସ ପଇସା କେଭେ ସରବା? 2009 ଥି ଫେବୃଆରୀ ମାସେ। ମାନେ 2 ମାସର ଏକ୍ସଟ୍ରା ଦେଇଛାଁ କି ନି ଦେଇ? ବେଲେ କେନ ଫେବୃଆରୀ ଥି ସରବା, ନି ଦେଇଥିଲେ ଥୋଡ଼େ ନା ସରବା। ତ ଆଡଭାନ୍ସ ଇନ୍ସୁରାନ୍ସ ଏଟା, ମାନେ ପ୍ରିପେଡ୍ ଇନ୍ସୁରାନ୍ସ। ପ୍ରିପେଡ୍ ଇନ୍ସୁରାନ୍ସ କେତେ ଟଙ୍କା? ଦେଖ, ଇନ୍ସୁରାନ୍ସ ଉପରେ କେତେ ଦେଇଛେ? ଟ୍ରାଏଲ ବାଲାନ୍ସ ଭିତରେ 3600। 3600 ବାଇ 12 କର, କେତେ ହେବା? 300। ତ ପର ମନ୍ଥ କେତେ ଦଉଛାଁ? 300। ହମର 2 ମାସର ଏକ୍ସଟ୍ରା ଦେଇ ଦେଇଛାଁ, ମାନେ କେତେ? ଇଣ୍ଟୁ 2, 600 ଇନ୍ସୁରାନ୍ସ ଆମେ ବେଶୀ ଦେଇ ଦେଇଛାଁ, ପ୍ରିପେଡ୍ କରି ଦେଇଛାଁ। କାଁ କରିଛାଁ? ତ ଇତାର ଟ୍ରିଟମେଣ୍ଟ କେନ୍ତା ହେବା? ପ୍ରିପେଡ୍ ଇନ୍ସୁରାନ୍ସଟା P&L debit side ଆଡ଼େ ଇନ୍ସୁରାନ୍ସ ନୁ କାଁ ହେବା? ମାଇନସ୍ କର୍ମା। 3600 ନୁ 600 କେ ମାଇନସ୍ କର୍ମା, ପ୍ରିପେଡ୍ ଅଛି। ଆଉ ଇ ପ୍ରିପେଡ୍ଟା କାଣେ? କରେଣ୍ଟ ଆସେଟ୍ ଏ, ବାଲାନ୍ସ ସିଟ୍ର କରେଣ୍ଟ ଆସେଟ୍ ନେ ପକାମା। ବୁଝଲ କି ନି? ତାରପରେ 7th ନମ୍ବରଟା ଲାଷ୍ଟ କେ କରବି, 8 ନମ୍ବରଟା କରୁଛେଁ। ଡେପ୍ରିସିଏସନ 10%। ମେସିନର ଡେପ୍ରିସିଏସନ କେତେ ଅଛେ? 10%। ତ ମେସିନ କେତେ ଦେଇଛେ ଦେଖ ଭିତରେ, 50,000। ତାର 10% ଭ୍ୟାଲ୍ୟୁ କମବା। 50,000ର 10% କେତେ ଆସିବ? ତ ବଞ୍ଚବା କେତେ? 45,000। ଆଏ କି ନୁହେ? 50ର ମେସିନ ଥିଲା, 5 ଡେପ୍ରିସିଏଟ୍ ହେଇଗଲା, ବଞ୍ଚଲା କେତେ? ଇ ଟୋଟାଲ ଯେନ୍ କ୍ୟାଲକୁଲେସନ କରିଛେଁ, ଏଟା ବାଲାନ୍ସ ସିଟ୍ ଥି ଦେଖାବାର ଅଛେ। କାଁ ଦେଖାବାର ଅଛେ? ଆଉ ଇ ଯେ 5000 ଡେପ୍ରିସିଏସନ ହେଇଛେ, ଏଟା P&L debit ରେ ଦେଖାମା। ଖର୍ଚ୍ଚା କି ନୁହେ? ନୋଟ୍ସ ଥି ସବୁ ଲେଖି ଦେଇଛେଁ, ଧ୍ୟାନ ସେ ପଢ଼ ନୋଟ୍ସ। ଆଉ ଗୁଟେ କାଣା ଡେପ୍ରିସିଏସନ ଦେଇଛେ? ଫର୍ନିଚର 5%। ଫର୍ନିଚର କେତେ ଟଙ୍କା ଦେଇଛେ ଉପରେ? 14,000। ଇତାର ଫେର ଡେପ୍ରିସିଏସନ ହେଇଛେ 5%। 14,000ର 5% କେତେ ହେସି? 700। 14,000 ନୁ 700 ଗଲେ କେତେ ହେବା? 13,300। ଇ ଯେନ୍ କ୍ୟାଲକୁଲେସନ କରିଛେଁ, 14 ମାଇନସ୍ 7, 13,300, ଏଟା ବାଲାନ୍ସ ସିଟ୍ ଥି ଦେଖାମା। ଆଉ ଯେନ୍ ଡେପ୍ରିସିଏସନ ହେଇଛେ 700, ଏଟା P&L debit ଯିବା। ଦୁଇଟା ଆଡଜଷ୍ଟମେଣ୍ଟ ହେଲା ତ। ତ ଇଟା ଥିଲା ସବୁ ଯେନ୍ଟା କି ଆମେ ଦେଖୁଛେଁ ଆଡଜଷ୍ଟମେଣ୍ଟ ଗୁରା। ଆଉ ଗୁଟେ 7th number ଆଡଜଷ୍ଟମେଣ୍ଟଟା ହିଡନ୍ ଆଡଜଷ୍ଟମେଣ୍ଟ ହେ। ବୁଝିହେଲା? ଲେଖ ଏଟା କି ନା ତ ଫଟୋ ଖିଚ ଜଲଦି। ଦେଖ, ଲାଷ୍ଟ ହିଡନ୍ ଆଡଜଷ୍ଟମେଣ୍ଟ ଅଛେ, 6th number adjustment. କାଁ କହିଛେ? Loan taken from bank 1st July 2008। ଆମେ ଲୋନ୍ କେଭେ ନେଇଛାଁ? ଜୁଲାଇ ମାସେ। ଆମର ଆକାଉଣ୍ଟ କେଭେ ବନଉଛାଁ? ତ ଜୁଲାଇ ନୁ ଡିସେମ୍ବର କେତେ ଦିନ ହେସି? 6 ମନ୍ଥ। କେତେ ମାସ ହେସି? ତ ଇଣ୍ଟରେଷ୍ଟ ଦେଇ ତ ଲାଗବା ନା? ତ ଦେଖ, ଭିତରେ କାଁ କହିଛେ? 8% ବ୍ୟାଙ୍କ ଲୋନ୍ କହିଛେ କି ନି କହି? ଆମେ କେତେ ପରସେଣ୍ଟ ବ୍ୟାଙ୍କ ଲୋନ୍ ନେଇଛାଁ? 8% bank loan. କେତେ ଟଙ୍କା ନେଇଛାଁ? 25,000। ଠିକ୍ ଅଛେ, ଆମେ 25,000ର କାଣା ନେଇଛାଁ? ବ୍ୟାଙ୍କ ଲୋନ୍ ନେଇଛାଁ, ଯାହାର ଇଣ୍ଟରେଷ୍ଟ ରେଟ୍ କେତେ ହେ? ଇନେ କହିଛେ ଇଣ୍ଟରେଷ୍ଟ ଦେବାର ଲାଗି, ଲେକିନ୍ ତଲେ ତ କହିଛେ ନା, ଲୋନ୍ ଟେକନ୍ କେଭେ କହିଛେ? 1st July 2008। ଇଟା ହିଡନ୍ ଆଡଜଷ୍ଟମେଣ୍ଟ ହେ। କାଁ ଆଡଜଷ୍ଟମେଣ୍ଟ ହେ? ଏନ୍ତାଟା ଥିବା ବେଲେ ତୁମେ ଇଣ୍ଟରେଷ୍ଟ କ୍ୟାଲକୁଲେସନ କରବ। ତ ଇଣ୍ଟରେଷ୍ଟ କେତେ ବନବା? 25,000 ଇଣ୍ଟୁ 8% ମାନେ କାଣା? 8 ବାଇ 100 ଇଣ୍ଟୁ 6 ବାଇ 12। 6 ମାସ ଲାଗି ଲୋନ୍ ନେଇଛା ନା? ତ କେତେ ଟଙ୍କା ହେବା? 1000। କାଣା ହେବା? ବୁଝଲ? ତ ଇ ଯେନ୍ ଇଣ୍ଟରେଷ୍ଟଟା କେନକେ ଯିବା? ଏତାର ବି ଟ୍ରିଟମେଣ୍ଟ ଅଛେ। P&L debit ଯିବା। କେନକେ ଯିବା? P&L debit. ଆଉ ଇ ବ୍ୟାଙ୍କ ସାଙ୍ଗେ ବାଲାନ୍ସ ସିଟ୍‌ର ଇ ଲୋନ୍ ସଙ୍ଗେ ଇ ଇଣ୍ଟରେଷ୍ଟଟା କାଁ ହେଇଯିବା? ଲସ୍ ହେଇଯିବା। ବୁଝଲ? ଫାର୍ଷ୍ଟ କେନକେ ଯିବା? P&L debit ଯିବା। ଆଉ ଦୁଇ ନମ୍ବରଟା କାଣା? ଲୋନ୍ ସଙ୍ଗେ ଇଣ୍ଟରେଷ୍ଟ ଲସ୍ ହେଇଯିବା। ଏନ୍ତା ହିଡେନ୍ ଆଡଜଷ୍ଟମେଣ୍ଟ ଘାଁ ଘାଁ ପଲେଇ ଆସି, ତ ଧ୍ୟାନ ଦେବାରେ, ବୁଝଲ? ତ ଆଡଜଷ୍ଟମେଣ୍ଟ ସବୁ ସରଲା, ଏଖେନ୍ ନମ୍ବର କର୍ମା। ତ ଦେଖ, ଆଇଟମ୍ ଗୁରାକେ ତାର ଜାଗାଥି ରଖବାର ଅଛେ। ଏଖେନ୍ ଫାର୍ଷ୍ଟ କାଣା ଦେଇଛେ? କ୍ୟାପିଟାଲ ଦେଇଛେ, କେନକେ ଯିବା? Balance sheet. ସେନୁ ଦେଇଛେ ଡ୍ରଇଂସ୍। ଡ୍ରଇଂସ୍ କାଁ ହେସି? କ୍ୟାପିଟାଲ ନୁ ମାଇନସ୍ ହେସି 18,000, ତ ବଞ୍ଚବା କେତେ? 52 କି 62 ବଞ୍ଚବା? 62। ଠିକ୍ ହେ। ତାରପରେ ଦେଇଛେ ସେଲ୍ସ। ସେଲ୍ସ କେନକେ ଯିସି ବୋ? ରିଟର୍ନ ଦେଇଛେ, ଭ୍ୟାଲୁ ଦେଇଛେ, ବେଲେ ସେଲ୍ସ କେତେ ଅଛେ? 155। ତାରପରେ ଦେଇଛେ ପରଚେଜ, ଟ୍ରେଡିଂ କ୍ରେଡିଟ ଯାଇସି ପରଚେଜ, ଜାନଛ କେତେ? 82,600। ଷ୍ଟକ୍ ଦେଇଛେ, ଦେଖ, ଓପନିଂ ଷ୍ଟକ୍ ହେଟା 42। ତାରପରେ ଦେଖ, ଦେଇଛେ କାଣା? ରିଟର୍ନ ଆଉଟୱାର୍ଡ। କାଁ ରିଟର୍ନ ହେ? Purchase return. ମୁଇଁ ଆଉଟୱାର୍ଡ ନି ଲେଖବାର, ଡାଇରେକ୍ଟ ରିଟର୍ନ ଲେଖୁଛେଁ, 1600। ତ ହେବା କେତେ? 81 ହେବା କି ନି ହେ? ତାରପରେ ଦେଇଛେ ଦେଖ, କ୍ୟାରେଜ ଇନୱାର୍ଡ। କେନ୍ ଯିସି ବୋ carriage inward? Trading. Carriage inward trading debit ଯିସି। କେତେ ଟଙ୍କା ଦେଇଛେ? 1200। ତାରପରେ ନେକ୍ସଟ ଦେଇଛେ କାଣା? ୱେଜେସ୍। ହେଟା ବି ଟ୍ରେଡିଂ ଡେବିଟ ଯିସି। କେତେ ଟଙ୍କା ଦେଇଛେ ୱେଜେସ୍? 4000। ନେକ୍ସଟ ଦେଇଛେ ପାୱାର। ହେଟା ବି କେନକେ ଯିବା? ଟ୍ରେଡିଂ ଡେବିଟ। କେତେ ଟଙ୍କା? କେତେ ଦେଇଛେ ପାୱାର? 6000 ଦେଇଛେ। ଓହୋ, ସରି, ସରି, ୱେଜେସ୍‌ର ଆଉଟଷ୍ଟାଣ୍ଡିଂ ଦେଇଛେ ଗୁଟେ ଆଡଜଷ୍ଟମେଣ୍ଟ, ଭୁଲି ଗଲି। ୱେଜେସ୍ ଦେଇଛେ 4000, ତାରପରେ ତାର ଆଉଟଷ୍ଟାଣ୍ଡିଂ ଦେଇଛେ, ଧ୍ୟାନ ଦିଅ, ୱେଜେସ୍ ଦେଇଛେ 4000, ତାର ଆଉଟଷ୍ଟାଣ୍ଡିଂ କେତେ ଦେଇଛେ? 2400। କେତେ ହେବା? 6000। ତାରପରେ କାଣା ଦେଇଛେ? ପାୱାର। କେନକେ ଯିବା? ଟ୍ରେଡିଂ ଡେବିଟ। କେତେ ଟଙ୍କା? କେତେ ଟଙ୍କା ଦେଇଛେ? ତାରପରେ ଦେଇଛେ ମେସିନାରୀ, ଫିକ୍ସ ଆସେଟ୍ ହେ, ସେନୁ ମାଇନସ୍ କର୍ମା ଡେପ୍ରିସିଏସନ୍ କେତେ? 10% ନା, 5000। ତ ମେସିନାରୀର ଭ୍ୟାଲୁ ହେଇଯିବା 45। ଆର୍ ସେ ଡେପ୍ରିସିଏସନ୍‌କେ କାଁ କର୍ମା? P&L debit ନିକେ ନିମା। କେତେ ଟଙ୍କା? 5000। ତାରପରେ କାଣା ଦେଇଛେ? ଫର୍ନିଚର, ଏସେଟ୍ ହେ, କେତେ? 14,000। ହେନୁ ଫେର୍ ଡେପ୍ରିସିଏସନ୍ ମାଇନସ୍ କର୍ମା, ଆଡଜଷ୍ଟମେଣ୍ଟ ଥି କରେଇଛେଁ 700, ବେଲେ 13,300। ଆର୍ ଇ ଡେପ୍ରିସିଏସନ୍ 700ଟା କେନକେ ଯିବା? P&L debit. ତାରପରେ ରେଣ୍ଟ, ରେଣ୍ଟ ଦେଇଛେ, ରେଣ୍ଟ କେନକେ ଯିସି? P&L debit. Two rent କେତେ ଟଙ୍କା? 22,000। ସେଥି ଫେର୍ କାଣା କର୍ମା? ଆଉଟଷ୍ଟାଣ୍ଡିଂ ରେଣ୍ଟ ଅଛେ କି ନ? ପ୍ଲସ୍ ଆଉଟଷ୍ଟାଣ୍ଡିଂ କେତେ? 24,000। ଆଉଟଷ୍ଟାଣ୍ଡିଂକେ ପ୍ଲସ୍ କର୍ମା। ତାରପରେ କାଣା ଦେଇଛେ? ସାଲାରୀ। ସାଲାରୀର ଅଛେ ଭ୍ୟାଲୁ, କିଛି ନିନ, ଆଡଜଷ୍ଟମେଣ୍ଟ ନିନ। ତ ସାଲାରୀକେ ଯେନ୍ତା ଅଛେ ହେନ୍ତା ଲେଖ, 15,000 କି। ତାରପରେ ନେକ୍ସଟ କାଣା ଦେଇଛେ? ଇନ୍ସୁରାନ୍ସ। ଇନ୍ସୁରାନ୍ସର ଆଡଜଷ୍ଟମେଣ୍ଟ ଅଛେ, ଟୁ ଇନ୍ସୁରାନ୍ସ 3600। ଇନୁ କାଁ କର୍ମା? ପ୍ରିପେଡ୍ ମାଇନସ୍ କରିଦେମା। ପ୍ରିପେଡ୍ ଇନ୍ସୁରାନ୍ସ 600, କେତେ ଟଙ୍କା? 3000 ହେଇଯିବା, ବୁଝଲ? ଆର୍ ଇ ପ୍ରିପେଡ୍‌କେ କେନେ ଦେଖାମା? 600। ଇଟା ଗୁଟେ ଦେଖାବାର ଭୁଲି ଗଲା, ଦେଖଲ? ଆଉଟଷ୍ଟାଣ୍ଡିଂ ସାଲାରୀ କରେଣ୍ଟ ଲାଏବିଲିଟି ଥି ଆସି, ସରି, ଆଉଟଷ୍ଟାଣ୍ଡିଂ ସାଲାରୀ ନି, ଆଉଟଷ୍ଟାଣ୍ଡିଂ ରେଣ୍ଟ ହେ। ଆଉଟଷ୍ଟାଣ୍ଡିଂ ରେଣ୍ଟ କେତେ? 2000 ଟଙ୍କା କରେଣ୍ଟ ଲାଏବିଲିଟି ଦେଖାବାର ଅଛି, ହେଲା। ଆଉଟଷ୍ଟାଣ୍ଡିଂ ୱେଜେସ୍ ବି ଦେଖାବାର ଅଛି। ହେଥିଲାଗି ଆଡଜଷ୍ଟମେଣ୍ଟକେ ପହଲା କରିଦେବାଟା ଠିକ୍ ହେ, ବୁଝିହେଲା? ତାରପରେ କାଣା ଦେଇଛେ? ଇନ୍ସୁରାନ୍ସ ଦେଇଛେ ନା? କରଲା ନ ଇନ୍ସୁରାନ୍ସ। ତାରପରେ 8% ବ୍ୟାଙ୍କ ଲୋନ୍, ବ୍ୟାଙ୍କ ଲୋନ୍ଟା ଲଙ୍ଗ ଟର୍ମ ଲାୟାବିଲିଟି ହେ। 8% କେତେ ଟଙ୍କା? 25,000। ତାର ଇଣ୍ଟରେଷ୍ଟକେ ଫେର୍ ଯୁଡ଼ି ଦେବ, ଆଉଟଷ୍ଟାଣ୍ଡିଂ ଇଣ୍ଟରେଷ୍ଟ। କେତେ ଟଙ୍କା ଇଣ୍ଟରେଷ୍ଟ? 1000। ତ ଏଖେନ୍ 26,000 ହେଇଯିବା ଏଇଟା। ବୁଝିହେଲା? ଆଉ ତାର ଇଣ୍ଟରେଷ୍ଟକେ ଇନେ ଦେଖେଇ ଦେବ, to interest on bank loan 1000 ଟଙ୍କା। ତାରପରେ ଡେଟର, ଡେଟରର ଟ୍ରିଟମେଣ୍ଟ କରିଦେଇଛେଁ। କେତେ? 20,600 ଟଙ୍କା ଡେଟର ଥିଲା, ହେନୁ ବ୍ୟାଡ୍ ଡେପ୍ଟ ହେଇଛେ 600, ମାଇନସ୍ କରିଦେବି 600, ବଞ୍ଚଲା କେତେ? 20,000। ହେନୁ ଫେର୍ ପ୍ରୋଭିଜନ ରଖିଥିଲା 5%, ସୋର ହଉଛେ? କେତେ ଟଙ୍କା? 1000। ବେଲେ ବଞ୍ଚବା କେତେ? ଆଉ ଇ 600, 1000କେ କେନେ ଦେଖାମା? P&L debit ନେ, ଟୁ ବ୍ୟାଡ୍ ଡେପ୍ଟ 600, ଟୁ ପ୍ରୋଭିଜନ 1000। ତାପରେ ଅଛେ କ୍ରେଡିଟର, ଲାୟାବିଲିଟି ସାଇଡ୍ରେ ଯିସି 18,000। ଆଉ କାଣା ଅଛେ? କ୍ୟାଶ ଇନ୍ ହ୍ୟାଣ୍ଡ, ହେଟା କରେଣ୍ଟ ଆସେଟ୍ ହେ। କେତେ ଟଙ୍କା? ଆଉ କିଛି ଅଛେ? କ୍ଲୋଜିଂ ଷ୍ଟକ୍, ବାୟ କ୍ଲୋଜିଂ ଷ୍ଟକ୍ କେତେ ଟଙ୍କା? 64। ଟ୍ରେଡିଂ କ୍ରେଡିଟ୍ ଯିବା ଆଉ ଇଆଡ଼େ ଯିବା କ୍ଲୋଜିଂ ଷ୍ଟକ୍। ସେଲ୍ସକେ ଡାଇରେକ୍ଟ ଇନେ ଲେଖୁଁ, କାହେଲେ କି ରିଟର୍ନ ଫିଟର୍ନ ନି ନ, ବେଲେ ଆଉଟର କଲମ ଥି ଲେଖବାଟା ଠିକ୍ ଆଏ। ଆଉ ତ କିଛି ନି ନ ବୋଧେ, କି ଛାଡ଼ିଦେଲା? ଏଖେନ୍ ହିସାବ ମାରବାର କାମ ଅଛି। ଇଟା କାଁ ସାଇଡ୍ ଆଏ? ଖର୍ଚା ସାଇଡ୍ ଆଏ, ସରି, ଇନକମ୍ ସାଇଡ୍ ଆଏ ଇଟା, ଇଟା ଖର୍ଚା ସାଇଡ୍ ଆଏ। ତ ପହଲା ମୁଇଁ କାଏଁଥିର୍ ହିସାବ ମାରବି? ଟ୍ରେଡିଂ ଆକାଉଣ୍ଟର କାଏଁଥିର୍ ହିସାବ ମାରବି? ତ କେତେ ହେବା? 1,55,000 ପ୍ଲସ୍ 64,000, କେତେ ହେବା? 2,19,000 ମୋର୍ ଇନକମ୍ ହେଇଛେ। ଠିକ୍ ଅଛେ, ଇନକମ୍ ସାଇଡ୍ରେ ଖର୍ଚା ମାନକେ ଯୁଡ଼, କେତେ ହେବା? 219 ହେଲା ଡାଇରେକ୍ଟ ଇନକମ୍, ଆଉ ଖର୍ଚା ମାନକେ ଯୁଡ଼ 1,36,600। ବେଲେ ପ୍ରଫିଟ୍ ହେବା କି ନି ହେ? କେତେ ହେବା? 82,400ର ପ୍ରଫିଟ୍ ହେଲା। ଠିକ୍ ଅଛେ, ତ ବାଲାନ୍ସିଂ କେନ୍ତା କରବାରେ ବତେଇଛେଁ। ଫାଇନାଲ ଆକାଉଣ୍ଟ ଥି ଯେନ୍ଟା ବେଶୀ ଆମାଉଣ୍ଟଟା ଦୁହି ସାଇଡ୍ ଲେଖମା, 2,19,000, ଆଉ ଇଆଡ଼େ କାଁ ହେଲା? ପ୍ରଫିଟ୍ ହେଲା, ତ ଗ୍ରସ୍ ପ୍ରଫିଟ୍କେ ଇ ସାଇଡ୍ ଲେଖସନ୍, ଟୁ ଗ୍ରସ୍ ପ୍ରଫିଟ୍ CD, କେତେ ଟଙ୍କା? 82,400। ବୁଝଲ? ତାରପରେ ସେ ଗ୍ରସ୍ ପ୍ରଫିଟ୍କେ କେନ୍କେ ଆନବ? P&L account, by gross profit BD, brought down 82,400। ଠିକ୍ ଅଛେ, ଏଖେନ୍ ଇ ସାଇଡ୍ ଆଡ଼େ କିଛି ନ ବେଲେ ଇଟା ହିଁ ଆମର ଇନକମ୍ ଏ, ଖର୍ଚା ମାନକେ ଇଏ କର। ଇଟା ହେଲା ମୋର୍ ଇନକମ୍ 50,300, ମୋର୍ ହେଲା ଏକ୍ସପେନ୍ସ। ତ କେତେ ହେବା ଇଟା? ହଁ, 32,100। 32,100 ମୋର୍ କାଣା ହେବା? Net profit. ତ ଯେନ୍ଟା ହେଭି ବେଶୀ ସାଇଡ୍ ଏ ଦୁହି ଆଡ଼େ ଲେଖମା 82,400, ଇଆଡ଼େ ଲେଖଲି 82,400। ତ ମୋର୍ 32,100 କାଣା? Net profit. ତ ମୁଇଁ ଇଆଡ଼େ ଜାଗା ନ ବେଲେ ଇଆଡ଼େ ଲେଖି ଦଉଛେଁ, ନେଟ୍ ପ୍ରଫିଟ୍ 32,100। ଆଉ ନେଟ୍ ପ୍ରଫିଟ୍କେ କାହାର ସଙ୍ଗେ ମିଶାସନ୍? କ୍ୟାପିଟାଲ ସଙ୍ଗେ। 32,100 ମିଶ ଏଥର ସଙ୍ଗେ, କେତେ ହେବା? 94,100 ହେବା କି ନି ହେ? ଏଖେନ୍ ଦୁହି ସାଇଡ୍ ପ୍ଲସ୍ କର, ସମାନ ହେଲେ ଠିକ୍ କରିଛେଁ, ଆଉ ଯଦି ନି ହେବା ବେଲେ ଓମ୍ ଶାନ୍ତି, ସବୁ ଗଲତି କରିଛେଁ। ତ ହେଟା ତ କମର୍ସର ଖାସିୟତ ହେ, ଗଲତି କରିଛ କି ନି କରି, ମିଷ୍ଟେକ୍କେ ଜାନି ପକାବ, ଆଉ ଗୁଟେ ମୌକା ଦେବ ତାହାକେ, ବୁଝିହେଲା? ଲେକିନ୍ ଅଲଗା ଥି ଥିବା ହେ ମୌକା ନି ଥେ, ଖାଲି ଇ ଥିସି। ମାର ବେ, 143, ଏ ବାପରେ ରେ, ବଢ଼ିଆ ନମ୍ବର ଅଛେ। 143 ଏ, ଏଟା ଜାନଛ ତ? 143400। I love you 400। ଆଉ ଇଆଡ଼େ ହଉଛେ କି ନି ହେବାର I love you 400, ଦେଖ ତ। ବେଲେ ପୁରା ଯୁଡ଼ି ବନଲା ଆଉ ବିହା କର। ବୁଝିଲ? ମାନେ କାଣା? କୁଣ୍ଡଲି ମ୍ୟାଚ୍, ବିହା କର, ବାକି ତାପନେ ତାକର ବଂଶ ବଢ଼ାବେ ନୁ ଆଗଦି।